ܙܥܘܪܬܐ. ܢܦܝܠܬܐ ܝܗܘܐ ܥܝܢܐ ܕܚܕܟܡܐ ܨܝܪ̈ܐ ܓܪܫ ܫܟܠܐ ܕܒܗܝ ܥܕܢܐ، ܥܘܡܪܐ ܝܢ ܐܝܡܢ ܕܝܗܘܐ ܒܐܣܛܢܒܘܠ، ܢܦܝܠܬܐ ܝܗܘܐ ܥܝܢܝܗܝ ܥܠ ܕܐܗܐ ܦܬܐ ܫܘܪܝܐ ܒܓܪܫܐ. ܡܢ ܨܘܪ̈ܝܬܐ ܥܬܝܩ̈ܐ، ܩܕ ܥܕܢܗ ܓܪܝܫܐ ܝܗܘܐ ܨܝܪ̈ܐ ܚܕ ܡܢܝܗܝ ܐܗܐ، ܕܝܠܗ ܫܢܬ 550. ܐܘܐ ܫܢܬ 692 ܝܠܗ ܣܟܐ ܕܙܘܙܐ، ܒܬܪ ܕܐܘܪܗܝ ܩܒܘܠܐ ܝܠܗ ܡܫܝܚܝܘܬܐ، ܢܝܫܢܩܐ ܕܡܫܝܚܝܘܬܐ ܒܐܬܝܢܐ ܥܠ ܙܘܙܐ ܕܝܗ. ܚܕܐ ܨܘܪܬܐ ܐܚܪܬܐ ܒܚܙܝܐ ܝܬܘܢ، ܚܙܝ ܗܘܘ ܠܗ ܚܝܠܚܬܐ، ܦܬܐ ܕܚܕ ܐܢܫܐ ܥܠܗ ܕܘܠܗ ܒܚܙܝܐ ܝܢܐ، ܐܝ ܝܠܗ ܒܫܢܬ 1100 ܓܪܝܫܐ. ܝܠܗ ܓܘ ܚܕ ܥܘܡܪܐ ܓܘ ܬܘܪܟܝܐ ܡܪܐ. ܘܐܢܐ ܐܚܪܢܐ ܢܝܫܢܩ̈ܐ ܐܚܪܢܐ ܕܨܝܪ̈ܐ ܘܓܪܫܐ، ܐܝ ܝܠܗ ܫܢܬ 1355. ܐܗܐ ܨܘܪܬܐ ܐܚܪܬܐ، ܗܠܒܬ ܨܠܡܢܬܐ ܕܨܝܪ̈ܐ ܝܗܘܐ. ܐܝܢܐ ܒܬܪ ܗܕܐ ܘܗܠ ܗܕܝܐ ܒܚܙܝܐ ܝܬܘܢ ܚܪܬܐ ܟܠ ܕܝܠܗ ܫܩܠܐ ܟܘܬܟܐ، ܨܠܡܘܢܐ ܝܠܗ ܡܫܝܚܐ ܚܒܨܐ ܒܓܪܫܐ ܝܠܗ ܐܝܟ ܕܒܥܐ. ܐܝܢܐ ܗܝܓܗ ܨܠܡܢܬܐ ܕܐܢܝ ܕܢܦܝܠܬܐ ܗܘܐ ܥܝܢܐ ܥܠܗ، ܟܐ ܓܪܒܝ ܗܘܘ ܩܕ ܗܘ ܡܢܕܝ ܕܝܗܘܐ ܚܙܝܐ ܡܕܡܝ ܗܘܘ ܠܗ. ܨܦܝܝ. ܡܢ ܝܘܡܐ ܕܡܛܝܐ ܗܘܐ ܐܗܐ ܩܛܥܐ ܕܦܪܟܐ ܠܐܘܪܗܝ ܘܥܠܗ ܗܘ ܨܠܡܐ، ܦܝܫܐ ܝܗܘܐ ܝܕܝܥܐ ܒܡܕܝܢܬܐ ܘܒܟܠܝܗܝ ܐܬܪ̈ܘܬܐ ܕܫܒܒܘܬܐ ܐܝܟ ܢܝܫܢܩܐ ܕܟܪܣܛܝܢܘܬܐ. ܦܝܫܐ ܝܗܘܐ ܩܪܝܐ ܕܘܡܝܐ ܫܪܝܪܐ ܕܡܫܝܚܐ، ܝܢ ܨܠܡܐ ܠܐ ܡܛܘܪܣܐ ܒܐܝܕܐ ܕܒܪܢܫܐ. ܗܕܟܐ ܚܫܒܝ ܗܘܘ ܠܗ. ܐܝܟ ܡܣܦܝܢܘܬܐ ܘܗܝܡܢܘܬܐ، ܦܝܫܐ ܝܗܘܐ ܚܫܝܒܐ ܕܝܠܗ ܗܘ ܟܬܢ، ܩܛܥܐ ܕܟܬܢ ܕܝܘܣܦ ܡܢ ܪܡܬܐ، ܙܒܢ ܠܗ ܘܟܘܪܟ ܠܗ ܠܦܓܪܐ ܕܡܫܝܚܐ ܘܡܘܬܒ ܠܗ ܓܘ ܩܒܪܐ. ܗܕܟܐ ܟܐ ܚܫܒܝ ܗܘܘ. ܚܙܚ ܕܘܙ ܝܗܘܐ ܐܝܢ ܒܬ ܐܬܚ ܐܠܗ. ܐܝܟ ܕܡܘܕܟܪܢ ܐܝ ܩܪܝ ܗܘܘ ܠܗ ܨܠܡܐ ܠܐ ܥܒܝܕܐ ܒܐܝܕ ܒܪܢܫܐ ܝܢ ܡܢܕܠܝܢ. ܐܝܟ ܕܡܘܕܟܪܢ ܐܗܐ ܝܗܘܐ ܒܗܝܡܢܘܬܐ، ܡܣܦܝܢܘܬܐ ܘܒܚܙܝܬܐ ܐܚܟܝ ܗܠ ܝܘܡܐ ܕܒܝܗ ܫܟܠܐ ܩܕܡܝܐ ܕܐܗܐ ܝܘܩܢܐ ܦܝܫܠܗ ܫܩܝܠܐ ܒܟܡܝܪܐ ܒܫܢܬܐ ܕ1898. ܟܡܝܪܐ ܚܕܬܐ ܝܗܘܐ ܗܝܓܗ. ܓܪܫܐ ܕܐܗܐ ܨܠܡܐ ܒܟܡܝܪܐ ܒܫܢܬܐ ܕ1898 ܝܗܘܐ ܐܗܐ ܦܪܨܘܦܐ ܣܟܢܕܘ ܦܝܪ. ܐܝ ܝܗܘܐ ܚܕ ܓܪܫܐ ܒܥܕܢܗ ܡܫܗܘܪ ܝܗܘܐ. ܐܗܐ ܛܠܒ ܠܗ ܦܣܣܐ، ܣܒܒ ܩܐ ܕܗܝ ܫܢܬܐ ܐܝܐ 1898، ܘܦܬܝܟܢ ܝܗܒܠܬܐ ܝܗܘܐ ܦܣܣܐ ܕܦܐܫ ܗܘܐ ܦܬܝܚܐ ܘܡܘܚܙܝܐ ܩܐ ܐܢܫ̈ܐ، ܐܝܟ ܕܐܡܝܪܢ ܟܠ ܟܡܐ ܫܢ̈ܐ. ܐܗܐ ܓܪܫܐ ܫܟܠܗ ܟܡܝܪܐ ܬܙܐ ܘܦܠܝܛܐ، ܛܠܒ ܠܗ ܦܣܣܐ ܡܢ ܡܫܬܐܠܢ̈ܐ ܕܗܘ ܥܘܡܪܐ، ܡܨܝܢ ܓܪܫܢ ܠܗ ܚܕ ܫܟܠܐ؟ ܝܗܒ ܠܗܘܢ ܦܣܣܐ ܩܕ ܓܪܫ ܗܘܐ ܠܗ. ܦܣܣܐ ܦܝܫܠܗ ܝܗܒܐ ܩܐ ܣܟܢܕܘ ܦܝܪ، 25 ܒܐܝܪ، 25 ܒܐܝܪ 1898، 1898 ܐܝܟ ܕܐܡܝܪܢ. ܚܙܚ ܡܘܕܝ ܟܡܝܪܐ ܐܝܬ ܗܘܐ ܠܗ. ܐܝܐ ܝܗܘܐ ܒܥܕܢܐ ܕܝܗܘܐ ܕܗܝ ܫܢܬܐ ܚܕܟܐ ܦܝܫܐ، ܐܕܝܐ ܣܝܒܘܬܐ ܐܗܐ، ܡܘܕܝ ܟܡܝܪܐ ܝܗܘܐ ܗܝ ܥܕܢܬܐ، ܡܚܕܢܐ ܕܐܕܝܐ digital ܘܗܙܪ ܘܟܠ ܚܕ ܡܢܕܝ، ܐܗܐ ܝܗܘܐ ܟܡܝܪܐ. ܬܪܝ ܫܟܠ̈ܐ ܒܫܩܠܐ ܝܠܗ ܐܝܢܐ ܠܐ ܝܗܘܐ ܡܢܬܝܢ̈ܐ. ܐܡܝܪܗ ܗܢܘ ܠܝ ܦܣܣܐ ܓܪܫܢ ܬܪܝ ܐܚܪ̈ܢܐ. ܐܡܝܪܗ ܓܪܘܫ. 28 ܒܝܪܚܐ ܕܐܝܪ ܒܫܩܠܐ ܬܪܝ ܫܟܠ̈ܐ ܐܚܪ̈ܢܐ ܒܘܫ ܨܦܝܝ ܡܢ ܕܐܢܝ ܬܪܝ ܩܕܡܝ̈ܐ. ܐܘܐ ܒܓܢܗ ܐܙܠ ܗܘܐ، ܐܝܬ ܗܘܐ ܠܗ مختبر، ܚܠܠ ܗܘܐ ܠܗܘܢ ܦܝܠܡ̈ܐ، ܦܠܛ ܗܘܐ ܠܗܘܢ، ܣܒܒ ܐܝܟ ܕܝܕܥܝܬܘܢ ܟܡܝܪܐ ܕܩܕܡܬܐ ܝܗܘܐ ܪܘܠܐ. ܡܝܬܝ ܗܘܐ ܠܗ ܪܘܠܐ، ܚܠܠܝ ܗܘܐ ܠܗ، ܦܠܛܝ ܗܘܐ ܠܗ، ܛܒܥܝ ܗܘܐ ܠܗ ܠܘܪܩܐ، ܠܐ ܐܝܟ ܐܕܝܐ ܚܪܝܫܐ ܦܠܛܐ ܝܢܐ. ܐܝܡܢ ܣܟܢܕܘ ܒܐܬܝܐ ܝܠܗ ܓܘ ܕܗܝ ܣܬܘܕܝܘ ܕܐܝܬ ܗܘܐ ܠܗ ܚܫܟܢܬܐ، ܡܬܘܝܐ ܝܠܗ ܦܝܠܡ̈ܐ ܠܕܗܘ ܒܗܪܐ ܣܡܘܩܐ ܕܝܕܥܝܬܘܢ، ܩܕ ܚܠܠ ܠܗܘܢ، ܒܪܓܕܐ ܝܠܗ، ܒܚܙܝܐ ܝܠܗ ܚܕ ܡܢܕܝ ܩܕ ܠܐ ܝܠܗ ܒܕܒܩܐ ܡܢ ܟܡܝܪܐ. ܥܓܘܒܐ ܝܠܗ. ܒܚܙܝܐ ܝܠܗ ܨܘܪܬܐ ܕܥܠ ܦܝܠܡܐ ܒܓܢܗ positive، موجب، ܠܐ سالب. ܣܒܒ ܐܝܟ ܕܝܕܥܝܬܘܢ ܟܡܝܪܐ ܕܩܕܡܬܐ ܪܘܠܐ ܝܗܘܐ negative، ܟܐ ܚܠܠܝ ܗܘܐ ܠܗ positive ܝܗܘܐ. ܐܘܐ ܚܪܝܫܐ ܒܚܙܝܐ ܝܠܗ ܩܕ ܨܘܪܬܐ ܥܠ ܦܝܠܡܐ ܩܕܡ ܕܚܠܠ positive، موجب. ܒܬܪ ܕܩܡ ܚܠܠ ܠܗ ܚܪܝܫܐ. ܡܢ ܓܒܐ ܕܗܘܝܐ ܗܘܐ ܩܕܡܝܬܐ negative ܘܒܚܪܬܐ positive، ܐܗܐ ܚܪܝܫܐ ܒܚܙܝܐ ܝܠܗ positive. ܒܚܓܠܐ ܝܠܗ، ܣܒܒ ܒܝܕܥܝܐ ܝܠܗ ܨܠܡܐ ܥܠ ܦܪܟܐ ܐܡܪܐ ܝܠܗ ܩܕ ܝܠܗ negative، ܝܥܢܝ ܐܝ ܨܘܪܬܐ ܝܠܗ negative. ܩܐ ܗܕܐ ܐܡܪܐ ܝܢܐ ܐܗܐ ܠܐ ܝܠܗ ܓܪܝܫܐ ܒܐܝܕ ܒܪܢܫܐ. ܝܥܢܝ ܐܝܟ ܕܝܕܥܝܬܘܢ ܡܚܙܢ ܠܗ ܚܕ ܢܝܫܢܩܐ. ܐܝܡܢ ܕܟܠ ܨܠܡܐ ܚܙܐ ܠܗ ܗܕܟܐ ܒܬܪ ܕܟܠ ܠܗ ܦܝܠܡ. ܩܕܡܝܬܐ ܓܪܓ ܢܝܬܒ ܚܪܬܐ، ܐܘ ܚܙܐ ܠܗ ܚܪܝܫ ܗܕܟܐ. ܝܥܢܝ ܡܪܢ ܝܠܗ ܒܬ ܨܘܪܬܐ ܐܝ أصلي ܕܥܠ ܦܪܟܐ ܝܠܗ negative ܐܝܟ ܕܒܚܙܝܐ ܝܬܘܢ، ܘܝܠܗ negative. ܝܠܗ سالب. ܐܕܝܐ ܬܐ ܕܟܠܗ. ܝܥܢܝ ܐܝܟ ܕܝܕܥܝܬܘܢ، ܐܢܫܐ ܩܕܡܝܬܐ ܫܩܠ ܗܘܐ ܫܟܠܐ، ܝܗܘܐ ܗܘܐ ܚܕܐܗܐ، ܘܐܗܐ ܨܘܪܬܐ ܕܐܗܐ ܦܪܨܘܦܐ ܝܠܗ ܥܠ ܦܪܟܐ ܗܕܟܐ ܝܗܘܐ negative. ܐܝܡܢ ܕܚܠܝ ܠܗܘܢ ܦܝܠܡܐ ܝܗܘܐ positive. ܐܝܟ ܒܚܙܝܐ ܝܬܘܢ ܕܐܗܐ ܚܕ ܐܚܪܢܐ. ܐܗܐ ܫܟܠ ܕܐܗܐ ܒܪܬܐ، ܐܬܐ ܠܗ ܚܕ ܓܪܫܐ ܓܪܫ ܠܗ، ܝܠܗ negative، ܚܠܠ ܠܗ ܒܬ ܗܘܐ positive. ܐܝܢܐ ܐܗܐ negative ܝܗܘܐ. ܐܝܡܢ ܕܚܠܠ ܠܗ ܠܐ ܦܠܛ ܠܗ negative. ܚܪܝܫܐ positive. ܝܥܢܝ negative ܐܘ ܐܨܠܝܐ ܝܗܘܐ negative. ܟܠܝ ܠܗ ܡܘܚܐ. ܐܗܐ ܡܘ ܥܒܕ ܠܗ؟ ܝܥܢܝ ܡܢܕܪܫ ܚܙܝܡܘܢ ܕܘܠܗ. ܐܗܐ ܝܠܗ ܥܠ ܦܪܟܐ، ܐܗܐ ܝܠܗ ܒܬܪ ܕܓܪܫ ܠܗ ܫܟܠܐ. ܡܢ ܕܩܕܡ ܚܠܠ ܗܘܐ ܠܗ. ܒܬܪ ܕܚܠܠ ܠܗ ܦܠܛ ܠܗ ܚܪܝܫܐ ܗܕܟܐ. Negative ܠܝܬ ܗܘܐ. ܒܓܢܗ ܝܗܘܐ negative. ܐܗܐ ܡܘ ܥܒܕ ܠܗ؟ ܡܢ ܫܢܬ 1898 ܒܬܪ ܚܙܐ ܠܗܘܢ ܐܗܐ ܫܟܠܐ، ܣܚܣܝܬ̈ܐ ܦܪ̈ܝܫܐ ܫܩܠܝ ܫܘܦܐ ܒܚܩܠܐ ܕܥܠܡܐ ܘܝܘܠܦܢܐ ܘܡܛܘܪܢܘܬܐ ܕܗܓܬܐ ܕܣܚܣܝܬ̈ܐ ܘcomputer ܒܪܢܫܐ ܡܛܝܐ ܗܘܐ. ܚܕ ܡܢܝܗܝ ܝܗܘܐ ܒܬܪ 1973. ܘܚܕ ܡܢܝܗܝ ܒܫܢܬ 1976. ܐܝܢܐ ܗܝ ܣܚܣܝܬܐ ܒܘܫ ܓܘܪܬܐ ܫܩܠ ܠܗ ܫܘܦܐ ܒܦܣܣܐ ܕܘܬܝܟܢ، ܩܕ ܣܚܣܝ ܠܗ ܐܗܐ ܦܪܟܐ 1978. ܐܢܐ ܓܘ ܐܡܪܝܟܐ ܝܘܢ ܗܘܐ، أتابعها، ܒܪܘ ܒܪܘ ܚܨ ܡܘܡܛܝ ܠܗܘܢ ܠܗ. 1978. ܦܣܣܐ ܝܗܒܠܗ ܝܢܐ ܩܐ علماء اختصاصات مختلفة. ܬܝܡܘܢ ܣܚܣܘܢ. 40 علماء، ܟܠ ܚܕ ܒܚܩܠܐ ܦܪܝܫܐ ܕܝܘܠܦܢܐ، ܒܐܬܝܐ ܝܢܐ ܒܗܓܬܐ ܘcomputer ܕܝܗ، ܚܙܝ ܡܘ ܐܝܬܠܗܘܢ، ܒܐܬܝܐ ܝܢܐ ܠܡܕܝܢܬܐ ܕܬܘܪܝܢ، ܒܦܣܣܐ ܕܘܬܝܟܢ ܐܝܟ ܕܐܡܝܪܢ، ܩܕ ܚܙܝ ܣܚܣܝ ܐܗܐ ܢܝܫܢܩܐ ܥܓܒܢܐ ܕܐܟܝ ܝܠܗ ܗܘܝܐ. ܐܗܐ ܕܣܬܐ ܦܝܫܬܐ ܝܗܘܐ ܩܪܝܬܐ The Shroud of Turin Research Project. ܝܥܢܝ ܝܗܘܐ ܚܕܐ ܕܣܬܐ ܕܣܚܣܝܬܐ ܕܐܗܐ shroud ܩܪܝܐ، ܩܪܝ ܗܘܐ ܠܗ ܟܘܪܟܐ ܕܬܘܪܝܢ. ܒܥܝ ܣܚܣܝ ܠܗ، بحث. مشروع البحث ودراسة Shroud of Turin. ܩܕܝܡܐܝܬ ܦܝܫܬܐ ܝܠܗ ܩܪܝܬܐ STURP team، STURP ܩܕܝܡܐܝܬ. ܐܢܝ ܝܢܐ ܫܡܢ̈ܐ ܕܚܕܟܡܐ ܡܢ ܕܐܢܝ علماء، ܣܡܐ ܙܘܕܐ ܝܢܐ ܕܐܡܪܝܟܝ̈ܐ. ܡܪ ܗܠ 40 ܡܛܝܐ ܗܘܐ. ܕܘܢܐ ܒܐܬܝܐ ܝܢܐ، ܗܓܬܐ، ܡܘ ܐܝܬ ܗܘܐ ܠܗܘܢ ܩܐ ܕܗܝ ܥܕܢܐ، ܒܨܠܝܐ ܝܢܐ، ܘܦܪܟܐ ܫܘܝܐ ܝܢܐ ܠܚܡܝܣ، ܘܣܚܣܘܝܐ ܝܢܐ، ܒܓܪܫܐ ܝܢܐ ܫܟܠܐ، ܣܚܣܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܢܝ ܟܠܝܗܝ ܝܢܐ علماء. ܘܐܚܪܢܐ. ܪܒܐ ܡܢ ܕܐܢܝ ܡܝ̈ܬܐ ܝܢܐ ܘܐܝܬ ܡܢܝܗܝ ܦܝܫܐ ܝܢܐ. ܣܚܣܝܬ̈ܐ ܒܥܡܩܘ، ܡܢ ܟܠ ܓܒܐ. ܟܠ ܚܕ ܒܫܘܠܐ ܕܓܢܗ. ܐܗܐ ܦܝܫܐ ܝܠܗ ܓܘܢ ܓܟܣܘܢ، ܐܗܐ ܢܝܚܐ ܝܠܗ. ܬܐ ܕܚܠܐ ܚܕ ܒܚܕ. ܕܪܫܐ ܝܢܐ، ܗܓܘܝܐ ܝܢܐ، ܡܘܕܝ ܝܠܗ، ܡܘ ܚܙܐ ܠܗܘܢ، ܟܬܘܒܘܢ. ܘܫܪܟܐ. ܒܬܪ ܦܪܩ ܠܗܘܢ ܟܬܝܒܐ ܝܢܐ ܬܚܡܘܢܐ. ܟܠ ܚܕ ܗܠ تقرير. ܐܡܝܪܗܘܢ ܐܗܐ ܨܘܪܬܐ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ. ܡܘ ܚܙܐ ܠܗܘܢ، ܡܘ ܩܛܥ ܠܗܘܢ، ܡܘ ܟܬܒ ܠܗܘܢ. ܓܪܝܫܐ ܕܪܢܐ، ܐܢܐ ܠܐ ܝܕܥܝ ܕܓܘܠܐ ܡܢܕܝ، ܗܘ ܡܢܕܝ ܕܚܙܐ ܠܗ ܒܬ ܐܡܪܝ ܠܗ. ܘܚܕ ܡܢ ܕܐܢܝ ܝܗܘܐ ܝܗܘܕܝܐ، ܚܕ ܡܢ ܕܐܢܝ ܕܝܗܘܐ ܐܬܝܐ ܬܡܐ ܝܗܘܐ ܝܗܘܕܝܐ ܓܪܫ ܫܟܠܐ. ܚܕ ܡܢ ܓܪܫ ܫܟܠܐ ܪܫܝܐ ܓܘ ܟܠܝܦܘܪܢܝܐ، ܐܡܝܪܗ ܐܢܬ ܓܪܫ ܫܟܠܐ ܪܫܝܐ ܝܘܬ ܬܡܐ ܟܐ ܐܡܪܐ ܕܝܘܟ. ܐܡܝܪܗ ܐܢܐ ܝܗܘܕܝܐ ܝܘܢ، ܐܡܝܪܗ ܒܘܫ ܨܦܝܝ ܩܕ ܗܡܢܬ. ܐܬܚ ܠܕܗܘ ܦܪܨܘܦܐ. ܦܠܛܐ ܡܘ ܝܠܗ ܦܠܛܐ ܣܚܣܝܬ̈ܐ، ܡܬܘܢ ܒܠܐ. ܨܘܪܬܐ ܕܨܠܡܐ ܕܦܪܨܘܦܐ ܠܐ ܝܠܗ ܡܢ ܦܘܠܚܢܐ ܕܐܝܕܐ ܕܒܪܢܫܐ، ܦܪܩ ܠܗ، ܐܝܐ ܩܛܥ ܠܗ ܟܣܠܗ. ܠܐ ܝܠܗ ܒܪܢܫܐ ܓܪܝܫܐ ܐܫܟܠܐ. ܚܕ. ܬܪܝ. ܩܛܥܐ ܕܦܪܟܐ ܝܠܗ ܡܢ ܕܪܐ ܩܕܡܝܐ، من القرن الأول، ܘܡܢ ܡܕܢܚܐ ܘܡܢ ܦܠܣܛܝܢܐ. ܬܠܬܐ، ܨܠܡܐ ܦܝܫܐ ܝܠܗ ܚܙܝܐ ܡܓܘܫܡܢܐ، three dimensions، ܡܢ ܟܠܝܗܝ ܓܒܢ̈ܐ، مجسم ܝܗܘܐ صورة. ܝܥܢܝ ܒܚܙܝܬ ܠܗ ܡܢ ܟܠܝܗܝ ܓܒܢ̈ܐ. ܐܕܝܐ computer ܡܚܙܝܐ ܠܗ ܕܐܟܝ. ܝܥܢܝ ܗܘ ܡܢܕܝ ܚܙܐ ܠܗ، ܐܢܐ ܝܗܘܐ ܬܠܬܐ ܢܘܩܙ̈ܐ ܪܒܐ ܫܪܫܝ̈ܐ ܡܥܓܒܢ̈ܐ. ܐܪܒܥܐ، ܢܝܫܢܩ̈ܐ ܕܢܛܦܝ̈ܬܐ ܕܕܡܐ ܦܝܫܐ ܝܢܐ ܚܙܝܐ ܥܠ ܦܪܟܐ. ܐܕܝܐ ܒܬ ܐܬܚ ܚܕ ܚܕ ܡܢܝܗܝ ܢܘܗܪܐ ܐܠܗ. ܚܡܫܐ، ܦܪܨܘܦܐ ܡܪܐ ܕܨܠܡܐ ܝܠܗ ܡܢ ܡܕܢܚܐ ܓܘ ܫܢ̈ܐ ܬܠܬܝ̈ܐ. ܣܢܐ ܝܠܗ ܟܣ ܕܐܢܐ ܕܚܙܝ ܠܗ جريمة، ܒܚܙܝ ܠܗ ܫܘܦܐ ܕܨܦܬܐ ܕܚܕ ܐܢܫܐ ܥܒܝܪܐ ܓܢܒܐ، ܒܚܙܝ ܝܕܥܝ تقدير ܟܡܐ ܫܢ̈ܐ ܝܠܗ. ܝܐ ܥܕܢܐ ܕܦܬܐ ܕܗܘ ܦܪܨܘܦܐ ܕܘܢܐ ܒܚܙܝܐ. ܐܫܬܐ، ܐܗܐ ܦܪܨܘܦܐ ܦܝܫܐ ܝܗܘܐ ܡܚܝܐ ܘܓܘܢܓܪܐ ܒܩܡܟܝܗ ܘܡܚܝܐ ܥܠ ܙܩܝܦܐ. ܐܢܐ ܠܐ ܝܢܐ ܩܕ ܚܙܝ ܩܐ ܡܫܝܚܐ ܡܘ ܥܒܝܕܐ ܝܢܐ. ܐܢܐ ܒܚܙܝܐ ܝܢܐ ܐܗܐ ܡܢܕܝ ܕܝܢܐ ܒܚܙܝܐ ܥܠ ܫܟܠܐ ܒܟܬܒܐ ܝܢܐ. ܫܒܥܐ، ܫܘܦܐ ܕܚܕ ܡܢܕܝ ܚܪܘܦܐ ܡܚܝܐ ܚܘܬ ܨܕܪܗ. ܨܕܪܐ ܕܦܪܨܘܦܐ ܥܡ ܢܝܫܢܩܐ ܕܕܡܐ ܘܡܝܐ. ܐܒܘܢܐ؟ ܕܡܐ ܘܡܝܐ. ܬܡܢܝܐ، ܡܢ ܕܡܐ ܕܒܓܪܝܐ ܥܠ ܩܨܐ ܕܦܪܨܘܦܐ ܡܒܝܘܢܐ ܝܠܗ ܕܥܠ ܪܫܗ ܡܚܝܐ ܝܢܐ ܡܢܕܝܢ̈ܐ ܚܪܘܦܐ. ܒܝܕܥܝܐ ܝܬܘܢ ܡܘܕܝ ܝܘܢ. ܒܬ ܐܬܚ ܠܗ. ܬܫܥܐ، ܫܘܦܦܐ ܕܒܣܡܪ̈ܐ ܐܝܢܐ ܠܐ ܥܠ ܠܐܟܐ ܦܝܦܠܓܐ ܕܐܝܕܗ، ܐܝܢܐ ܠܥܠܘܠ ܠܐܟܐ. ܒܣܡܪܐ ܠܐ ܠܐܟܐ، ܠܐܟܐ ܚܙܐ ܠܗܘܢ. ܐܕܝܐ ܒܬ ܐܬܚ ܒܠܕܝܐ. ܐܕܝܐ ܐܬܚ ܠܕܗܝ، ܗܘ ܡܢܕܝ ܚܙܐ ܠܗܘܢ، ܗܘ ܢܝܫܢܩܐ ܩܕܡܝܐ، ܗܝ ܩܛܥܬܐ، ܗܘ ܓܒܐ ܕܚܙܐ ܠܗܘܢ ܩܕܡܝܐ. ܩܕ ܨܘܪܬܐ ܕܦܪܨܘܦܐ ܠܐ ܝܠܗ ܦܘܠܚܢܐ ܕܐܝܕܐ ܕܒܪܢܫܐ ܠܕܐܢܐ ܣܒܒ̈ܐ ܕܐܟܝ ܚܙܐ ܠܗܘܢ. ܚܕ، ܐܠܦ، ܩܕ ܨܘܪܬܐ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ. تحليل أول، ܨܘܪܬܐ ܝܠܗ negative. ܝܥܢܝ ܚܕ ܓܪܫ ܫܟܠܐ. ܐܡܪܚ ܝܠܗ ܒܕܪܐ ܕ12، 13، ܐܝܟ ܕܐܡܪܐ ܝܢܐ ܚܕܟܡܐ ܕܪܩܘܒܠܝ̈ܐ ܩܕ دافنشي ܓܪܝܫܘ ܠܗ. ܓܪܫ ܚܕ ܕܐܢܐ ܨܘܪܐ negative ܘܩܡܘ. ܩܡܘ ܐܬܝܐ ܠܒܠܗ؟ ܒܚܙܝܐ ܝܬܘܢ ܨܘܪܬܐ، ܐܗܐ ܝܠܗ negative، ܐܗܐ ܝܠܗ ܠܦܪܟܐ، positive ܕܝܘܕܘܠܐ. ܐܘܐ ܢܝܫܢܩܐ ܡܬܘܢ ܒܠܐ ܕܐܡܪܚ ܠܘܟܘܢ ܡܘܕܝ ܝܠܗ. ܡܢܕܪܫ، ܠܐܟܐ ܝܠܗ ܨܘܪܬܐ ܠܦܪܟܐ، ܐܝܢܐ ܒܟܡܪܐ ܗܕܟܐ ܦܠܛܐ ܝܠܗ. ܐܝܢܐ أصلي ܝܠܗ negative. ܡܪܐ ܐܝ ܠܐ ܗܘܝܐ ܒܪܢܫܐ ܓܪܫ ܗܕܟܐ. ܢܘܩܙܐ ܕܒܝܬ ܡܢ ܩܛܥܬܐ ܩܕܡܝܬܐ ܩܕ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ ܡܘܕܝ ܝܗܘܐ؟ ܝܠܗ مجسم، three dimensions. ܒܟܡܪܐ، computer ܓܪܫܐ ܠܗ ܩܕ ܕܘܠܗ ܗܕܟܐ ܦܠܛܐ. ܡܢܕܪܫ، ܡܘܒܝܢܐ مجسم ܝܥܢܝ three dimensions. ܐܘ ܕܝܗܘܐ ܚܙܝܐ ܐܗܐ ܢܝܫܢܩܐ، ܐܝܟ ܕܐܡܝܪܢ، ܚܙܐ ܠܘܟܘܢ ܓܘ ܕܐܢܝ ܕܝܗܘܐ ܒܕܪܫܐ John Jackson ܕܘܠܗ. 1976 ܐܗܐ ܐܡܝܪܐ ܗܘܐ. ܐܡܝܪܗ ܝܠܗ three dimensions. ܐܕܝܐ ܐܗܐ John Jackson ܘܒܟܬܗ ܝܢܐ ܓܘ ܟܘܠܘܪܕܘ، ܪܒܝܟܐ ܫܡܗ، ܟܠ ܡܢܕܝ ܣܘܦܩܐ ܝܢܐ. ܗܘ ܝܗܘܐ ܚܕ ܓܘܪܐ ܓܘ Air Force ܐܡܪܝܟܝܐ. ܚܕ ܐܢܫܐ ܝܕܝܥܐ ܝܗܘܐ ܓܘ ܥܣܟܪ ܐܡܪܝܟܝܐ. ܐܕܝܐ ܣܘܦܩܐ ܝܠܗ ܓܢܗ، ܐܝܬܠܗ ܚܕ مختبر ܓܘܪܬܐ، ܘܢܦܝܠܐ ܝܢܐ ܒܬܪ ܨܚܨܝܬ̈ܐ ܚܕܬ̈ܐ ܕܡܛܝܐ ܝܢܐ ܐܠܗ. ܘܐܘܐ ܚܘܪܐ ܝܠܗ Eric Jumper. ܐܢܐ 76 ܡܩܕܡ ܕܐܝܐ ܨܚܨܝܬܐ 77، ܐܡܝܪܗ ܩܕ ܐܗܐ ܡܒܝܘܢܐ ܩܕ ܐܗܐ ܝܠܗ three dimensions. ܐܗܐ ܕܣܬܐ ܐܝܡܢ ܕܒܚܙܝܐ ܝܢܐ ܡܪܐ ܕܘܙ ܝܬ ܗܘܐ. ܘܐܗܐ ܝܠܗ ܚܕ ܡܢ ܕܐܢܝ ܐܪܒܥܝ ܓܢܬ̈ܐ. ܨܦܝܝ. ܡܢܕܪܫ، ܗܪ ܠܕܗܘ ܢܘܩܙܐ ܩܕܡܝܐ، ܚܕ ܡܙܒܛܬܐ ܐܚܪܬܐ، ܩܕ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ ܡܘܕܝ ܝܗܘܐ؟ ܡܪܐ ܐܗܐ ܦܨܠܐ ܙܩܘܪܐ ܕܓܕܠܐ ܕܐܗܐ ܦܪܟܐ ܝܠܗ ܡܕܢܚܝܐ. ܓܘ ܝܘܪܘܦ ܗܕܟܐ ܙܩܪܐ ܠܝܬܢ. ܐܘ ܐܚܪܢܐ ܫܘܠܐ ܕܝܗ، ܕܐܟܝ ܝܢܐ ܨܘܚܨܝܐ، ܕܐܟܝ ܝܢܐ ܕܝܗ. ܚܪܬܐ ܒܬ ܐܬܝ ܕܐܡܪܝ ܠܐ ܐܚܟܝ ܓܘ ܡܕܢܚܐ، ܐܝܢܐ ܓܘ ܐܘܪܫܠܡ. ܗܠܒܬ ܐܝܐ ܒܬܪ ܨܚܨܝܬ̈ܐ ܘܡܙܒܛܝܬ̈ܐ ܘܫܟܠ̈ܐ ܥܬܝܩ̈ܐ. ܐܪܒܥܐ، ܗܠ ܡܓܘ ܕܗܘ ܢܘܩܙܐ ܩܕܡܝܐ ܘܚܕ ܩܛܥܬܐ ܩܕܡܝܬܐ ܩܕ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ. ܡܘܝ ܠܗ ܚܕ ܓܪܫܬܐ ܕܫܟܠܐ ܪܒܐ ܡܫܗܘܪܐ ܝܗܘܐ. ܐܡܝܪܗ ܬܐ، ܚܙܚ ܐܢܬ ܡܨܝܬ ܓܪܫܬ ܐܝܟ ܕܐܗܐ ܕܝܢܐ ܐܢܐ، ܐܗܐ ܝܘܩܢܐ، ܐܗܐ ܨܘܪܬܐ ܕܝܠܗ ܕܐܗܐ ܦܪܟܐ، ܓܪܘܫ ܡܚܕܝܘ. ܣܩ ܠܗ ܟܡܐ ܕܓܘܪܒ ܠܗ ܗܘܐ ܠܗ، ܠܐ ܡܨܝ ܠܗ. ܐܡܝܪܗ ܐܘܐ ܐܘܦ ܚܕ ܓܪܫ ܫܟܠ ܠܐ ܡܨܐ ܓܪܫ ܠܗ. ܐܝܐ ܚܕ ܡܣܒܬܐ ܐܚܪܬܐ ܝܗܘܐ. ܩܛܥܬܐ ܕܬܪܝ، ܩܕ ܩܛܥܬܐ ܕܟܬܢ ܝܠܗ ܡܢ ܕܪܐ ܩܕܡܝܐ، ܘܡܢ ܦܠܣܛܝܢܐ ܠܕܐܢܝ ܣܒܒ̈ܐ ܕܐܟܝ ܝܕܥ ܠܗܘܢ. ܐܠܦ، ܡܢ ܐܝܟ ܕܐܡܪܢ ܡܢ ܣܩܘܪܐ ܐܘܪܚܐ ܕܣܩܪܬܐ ܕܦܪܟܐ. ܝܥܢܝ ܦܪܟܐ ܐܢܫܐ ܚܙܐ ܠܗ ܩܕ ܨܒܝܢܐ ܝܠܗ ܚܘܪܩܐ، ܐܝܢܐ ܡܢ ܕܓܪܘܣܐ ܝܢܐ computer microscope ܒܚܙܝܐ ܝܢܐ ܙܩܪܐ ܕܐܟܝ ܝܠܗ، ܐܡܪܐ ܐܗܐ ܐܘܪܚܐ ܕܡܕܢܚܝܐ ܙܩܪܝ ܗܘܐ. ܬܪܝ، ܗܘܐ ܠܗ ܡܩܘܪܒܐ. ܚܙܝܡܘܢ ܓܕܠܐ ܕܗܘ ܦܪܟܐ ܟܡܐ ܝܢܐ ܨܦܝܐ. ܒܝܬ، ܡܢ ܩܛܥܬܐ ܬܪܝ، ܩܕ ܝܠܗ ܡܢ ܡܕܢܚܐ. ܐܡܪܐ ܚܙܐ ܠܢ ܥܠ ܥܝܢ̈ܐ ܚܕܐ ܓܠܘܠܘܬܐ. ܐܗܐ ܓܠܘܠܘܬܐ ܚܘܪܬܐ ܠܐ ܝܠܗ، ܐܝܐ ܐܚܟܝ ܡܚܙܘܝܐ ܝܠܗ. ܚܕܐ ܓܠܘܠܘܬܐ، ܚܕ ܡܢܕܝ ܓܠܘܠܐ ܡܬܐ ܥܠ ܥܝܢ̈ܐ ܕܐܗܐ ܦܪܨܘܦܐ. ܒܝܕܥܝ ܡܘܕܝ ܝܠܗ. ܓܪܘܣܐ ܝܢܐ. ܐܗܐ ܢܝܫܢܩܐ، ܡܢܕܪܫ ܐܗܐ ܓܘܢ ܓܟܣܘܢ ܕܐܡܪܢ ܩܐ ܕܝܘܟܘܢ ܚܘܪܐ ܐܪܝܟ ܓܡܦܪ 76 ܐܘܦ ܐܗܐ ܚܙܝܐ ܝܗܘܐ. ܐܡܝܪܗ ܐܝܬ ܚܕ ܡܢܕܝ ܢܝܫܢܩܐ ܓܠܘܠܐ ܥܠ ܥܝܢ̈ܐ ܕܐܗܐ ܦܪܨܘܦܐ. ܗܠܒܬ ܥܝܢ̈ܐ ܛܝܡܐ ܝܢܐ. ܒܝܕܥܝ ܡܘܕܝ ܝܢܐ. ܐܗܐ ܕܣܬܐ ܕ40 ܓܢܬ̈ܐ ܐܬܐ ܠܗܘܢ ܩܕ ܚܙܝ ܡܘܕܝ ܝܠܗ. ܒܬܪ ܗܕܐ ܐܗܐ ܝܠܗ ܚܕ professor ܓܘ ܚܕ university ܓܘ ܫܝܟܓܘ، Loyola، ܡܫܗܘܪܐ ܝܠܗ ܪܒܐ Loyola University، ܐܢܝ ܕܝܢܐ ܚܝܫܐ ܐܡܪܝܟܐ ܐܝܬ ܠܗܘܢ ܚܙܡܢ̈ܐ، Loyola ܝܠܗ ܚܕ university ܪܒܐ ܓܘܪܬܐ ܝܠܗ، ܟܠ ܚܕ ܠܐ ܩܒܠܝ ܐܠܗ ܗܘܝ ܠܗ ܚܕ معدل ܪܒܐ ܚܝܠܢܐ. ܐܢܐ ܐܙܠܢ ܐܝܬ ܠܗ ܚܕ ܒܝܬ ܐܪܟܐ ܪܒܐ ܪܫܝܬܐ. ܐܝܘܐ professor ܐܘܦ ܐܗܐ ܣܘܚܨܝ ܠܗ ܐܡܝܪܗ ܐܝܬ ܚܕ ܡܢܕܝ. ܐܘܐ ܒܕܩܐܝܬ ܣܘܚܨܝ ܠܗ، ܚܙܐ ܠܗ ܒܓܪܘܣܐ ܠܗ ܒܐܘܪܚܐ ܕcomputer ܗܕܝܐ ܣܢܝܐ ܝܠܗ، ܩܕ ܚܕܟܡܐ ܐܬܘܬ̈ܐ ܕܘܢܐ ܪܘܦܐ ܥܠ ܦܠܓܐ ܕܗܝ ܓܠܘܠܘܬܐ. ܢܝܫܢܩܐ ܕܚܕܟܡܐ ܐܬܘܬ̈ܐ. ܘܝܢܐ ܐܢܐ؟ ܐܢܐ ܕܒܚܙܝܐ ܝܬܘܢ ܐܢܐ ܐܪܒܥܐ أسهم، ܐܢܐ ܝܢܐ ܐܬܘܬ̈ܐ ܦܝܫܢ̈ܐ، ܒܝܠܗ ܝܕܥ ܡܘܕܝ ܝܢܐ، ܗܘܐ ܠܗ ܠܐܟܐ ܡܓܘܫ ܡܢܗ، ܚܫ ܠܗܘܢ ܕܪܗܘܢ ܬܫܥܝܬܐ ܠܒܬܪܐ. ܩܪܐ ܠܗܘܢ ܡܘܕܝ ܥܕܬ ܝܗܘܐ ܩܕ ܐܝܡܢ ܕܚܕ ܡܝܬ ܗܘܐ ܝܗܘܕܝܐ، ܪܗܘܡܝܐ ܡܘܥܒܕܝ ܗܘܘ، ܓܘ ܬܫܥܝܬܐ ܥܒܪܗܘܢ ܓܘ ܟܬܒ̈ܐ ܚܙܐ ܠܗܘܢ ܩܕ ܐܝܬ ܗܘܐ ܚܕ ܥܕܬ ܟܐ ܡܟܣܝ ܗܘܘ ܠܗ ܥܝܢܐ ܕܗܘ ܡܝܬܐ ܒܚܕ ܡܢܕܝ، ܡܬܝ ܗܘܘ ܠܗ ܥܝܢܐ ܩܕ ܛܥܡܐ ܗܘܐ. ܡܘܬܒܐ ܝܢܐ ܐܗܐ ܣܟܐ ܕܙܘܙܐ، ܗܠܒܬ ܒܬܪ ܨܚܨܝܬܐ ܘܓܫܩܬܐ ܘܓܪܘܣܬܐ ܐܗܐ ܣܟܐ ܕܙܘܙܐ ܓܠܘܠܐ ܪܒܐ ܙܥܘܪܐ ܝܠܗ، ܚܕ ܒܘܩܒܘܩ ܕܐܢܫܐ ܡܘܬܒܐ ܝܢܐ ܥܠ ܥܝܢܐ، ܝܗܘܐ ܡܢ ܣܟܐ ܕܙܘܙܐ ܒܥܕܢܐ ܕܛܝܒܪܝܘܣ ܩܝܣܪ. ܐܘܐ ܝܗܘܐ ܓܗܐ ܫܠܝܛܐ ܬܡܐ. ܐܢ ܐܬܘܬ̈ܐ ܕܝܢܐ ܦܝܫܐ ܕܚܙܝܐ ܠܗ ܐܡܝܪܗ ܡܘܕܝ ܐܪܒܥܐ ܐܬܘܬ̈ܐ ܝܢܐ، ܝܢܐ ܦܝܫܢ̈ܐ ܡܢ ܚܒܪܐ ܕܛܝܒܪܝܘܣ ܩܝܣܪ ܕܘܢܐ ܐܢ ܐܪܒܥܐ UCAI. ܘܓܪܘܣܐ ܠܗܘܢ ܚܙܝܐ ܠܗܘܢ، ܟܠܗ ܝܗܒܠ ܠܗܘܢ ܣܗܕܘܬܐ ܩܕ ܕܘܙ ܝܗܘܐ. ܣܗܕܘܬܐ ܕܬܠܬܐ ܩܕ ܐܗܐ ܝܠܗ ܡܢ ܡܕܢܚܐ. ܚܙܐ ܠܗܘܢ حبوب اللقاح ܩܕ ܐܢܐ ܓܘ ܝܘܪܘܦ ܠܝܬܢ، ܐܚܟܝ ܓܘ ܡܕܢܚܐ ܘܓܘ ܦܠܣܛܝܢ ܘܓܘ ܬܘܪܟܝܐ. ܐܡܪܐ ܚܙܝܐ ܝܢܐ ܣܒܒ ܦܪܟܐ ܥܒܝܪܐ ܓܘ ܬܘܪܟܝܐ ܠܐ ܡܫܝܬܘܢ. ܐܗܐ ܠܐ ܝܗܘܐ ܣܢܝ. ܐܡܝܪܗܘܢ ܩܐ ܚܕ ܡܢܕܝ 40 ܓܢܬ̈ܐ ܐܘ ܡܩܕܡ ܥܕܢܐ، اختصاص ܕܝܗ ܝܠܗ دراسة حبوب اللقاح ܓܘ ܕܘܢܝܐ. ܚܫ ܠܗ ܠܦܠܣܛܝܢ، ܐܕܝܐ ܡܚܙܚ ܠܗ ܫܟܠܗ. ܝܗܘܐ ܚܕ ܡܢ 40 ܓܢܬ̈ܐ ܡܝܬܐ ܝܠܗ. ܚܫ ܠܗ، ܣܘܚܨܝ ܠܗ، ܚܙܐ ܠܗ ܐܢܐ حبوب اللقاح ܠܕܝܢܐ ܚܙܝܐ ܠܕܗܘ ܦܪܟܐ، ܐܝܬ ܗܘܐ حبوب اللقاح ܦܝܫܐ. ܚܫ ܠܗ ܣܘܚܨܝ ܠܗ، ܚܙܐ ܠܗ، ܐܡܝܪܗ ܐܚܟܝ ܬܡܐ ܩܝܡܝ ܐܢܐ. ܘܓܪܫ ܠܗ ܕܪܢܐ ܘܟܠܗ ܝܗܒܠܗܘܢ ܣܗܕܘܬܐ، ܡܘܟܫܛܐ ܠܗܘܢ ܣܗܕܘܬܐ. ܐܗܐ ܗܘܐ. ܕܐܟܝ ܚܙܝܐ ܠܗ حبوب اللقاح، ܕܐܟܝ ܡܨܝ ܠܗ ܚܙܝܐ ܠܗ. ܘܬܝܟܢ ܝܗܒܠܗ ܦܣܣܐ ܩܐ ܕܝܗ، ܐܡܝܪܗ ܒܣ ܒܥܝܢ ܫܩܠܢ ܚܕ نموذج، ܚܕ sample. ܡܘܝ ܠܗ scotch tape ܐܘ شريط لاصق، ܕܘܒܫ ܠܗ ܠܦܪܟܐ ܚܕ ܕܘܟܬܐ ܗܘܐ ܠܗ ܒܚܙܝܐ ܝܬܘܢ، ܫܩܠ ܠܗ، ܚܫ ܠܗ ܣܘܚܨܝ ܠܗ ܓܘ مختبرات ܕܝܗ، حبوب اللقاح ܚܙܝܐ ܠܗ، ܐܡܝܪܗ ܐܢܐ ܐܚܟܝ ܬܡܐ ܩܝܡܝ. ܐܘܐ ܐܚܪܢܐ اختصاص ܕܝܗ ܗܘܐ ܠܗ. إذن ܡܢ ܦܠܣܛܝܢ ܝܠܗ ܐܘܐ. ܡܢ ܡܕܢܚܐ. ܕܘܠܗ ܐܚܪܢܐ ܒܚܙܝܐ ܕܘܬܘ ܗܘܐ ܠܗ ܝܬܝܒܐ ܠܟܘܪܣܝ ܓܫܘܩܐ ܠmicroscope ܕܝܗ، ܘܐܢܐ علماء ܐܚܪ̈ܢܐ ܘܐܢܐ ܠܐ ܕܓܠܝ ܐܢܐ. ܐܡܪܐ ܒܚܙܝܐ ܝܠܗ 58 ܦܨܠ̈ܐ ܡܢ ܕܐܢ حبوب اللقاح. ܐܘ ܒܪܙܪܥܐ ܕܝ ܦܪܚ، ܘܪܕܐ ܦܠܛܝ ܡܢܗ، ܝܡܪܝ ܠܗܘܢ pollens، ܝܗܘܐ ܡܢ ܐܪܥܐ ܡܩܘܕܫܬܐ ܐܡܪܐ. ܐܘܦ ܡܢ ܬܘܪܟܝܐ، ܣܒܒ ܐܘ ܦܪܟܐ ܚܝܫܐ ܒܬܘܪܟܝܐ، ܗܘܐ ܡܘܦܪܚܐ ܗܘܐ ܐܢ حبوب اللقاح، ܡܘܕܒܫܐ ܗܘܐ ܠܕܐܗܐ ܦܪܟܐ. ܐܘܐ ܝܠܗ ܡܟܣ ܦܪܝ، ܡܢ ܣܘܝܣܪܐ ܝܗܘܐ. ܘܬܠܬܐ، ܩܛܥܬܐ ܬܠܬܐ ܩܕ ܐܗܐ ܝܠܗ مجسم، three dimensions. ܐܝܟ ܕܐܡܝܪܢ ܒcomputer ܓܪܘܣܐ ܝܢܐ ܒܚܙܝܐ ܝܢܐ ܗܕܟܐ. ܡܘܕܝ ܓܪܫ ܝܠܗ ܒܓܪܫ ܗܘܐ، ܐܢ ܓܪܫܝ ܗܘܐ ܠܗ ܒcomputer ܦܠܛ ܗܘܐ ܗܕܟܐ. ܕܐܪܒܥܐ، ܩܛܥܬܐ ܕܐܪܒܥܐ، ܐܢ ܛܦܝܬ̈ܐ ܕܕܡܐ ܥܠ ܟܬܢ. ܐܢ ܛܦܝܬ̈ܐ ܕܕܡܐ. ܐܢ ܚܘܪ̈ܐ ܕܒܚܙܝܐ ܝܬܘܢ، ܝܢܐ ܐܢ ܛܦܝܬ̈ܐ ܕܕܡܐ ܨܠܝܐ ܡܢ ܕܐܢ ܡܢܕܝܢ̈ܐ ܚܪܘܦܐ ܕܐܡܝܪܢ ܡܚܝܐ ܝܢܐ ܥܠ ܪܫܗ. ܡܘ ܝܠܗ microscope ܕܗܝ ܥܕܢܐ؟ ܗܘ ܫܘܦܐ ܕܝܗܘܐ ܒܚܙܝܐ ܩܕ ܐܗܐ ܣܡܝܩܐ ܝܢܐ ܡܢ ܕܡܐ ܓܪܘܣܐ ܝܢܐ، ܘܐܕܐ ܝܠܗ ܡܢܕܪܫ ܚܕ ܢܝܫܢܩܐ ܕܕܡܐ ܐܚܪܢܐ. ܒܬ ܐܬܚ ܐܠܗ. ܠܐܟܐ. ܕܘܠܗ. ܐܢ ܕܘܟܢ̈ܐ ܕܝܗܘܐ ܡܣܡܩܐ ܓܪܘܣܐ ܝܢܐ. ܐܚܪܢܐ. ܐܚܪܢܐ. ܐܕܝ ܣܢܝ ܝܠܗ ܩܐ علماء مادة hemoglobin، ܡܢܕܝܢ̈ܐ ܐܚܪ̈ܢܐ ܒܝܕܥܝ ܩܐ ܗܘ ܕܡܐ ܘܕܒܪܢܫܐ. ܕܘܠܗ. ܐܚܪܢܐ. ܐܝܐ ܕܕܡܐ ܚܙܝܐ ܝܢܐ ܠܗ. ܕܚܡܫܐ، ܩܛܥܬܐ ܕܚܡܫܐ، ܘܐܝܟ ܒܬܟܪܘܬܘܢ. ܦܪܨܘܦܐ ܡܪܐ ܨܠܡܐ ܦܝܫܐ ܝܠܗ ܡܘܬܩܪܐ ܓܘ ܫܢ̈ܐ 30 ܘܡܢ ܡܕܢܚܐ. ܐܦܢ ܕܒܚܙܝܐ ܝܢܐ ܩܕ ܪܒܐ ܫܘܪܫܝܐ ܝܠܗ، ܐܝܢܐ ܡܕܩܘܪܐ ܝܢܐ ܩܕ ܓܘ ܫܢ̈ܐ 30 ܝܗܘܐ. ܕܐܫܬܐ، ܦܝܫܐ ܝܗܘܐ ܡܚܝܐ ܘܓܘܢܓܪܐ ܒܩܡܟܝ̈ܐ ܘܡܚܝܐ ܥܠ ܙܩܝܦܐ. ܕܐܟܝ ܝܕܥ ܠܗܘܢ؟ ܚܙܐ ܠܗܘܢ ܩܕ ܥܠ ܕܗܝ ܦܓܪܐ ܕܗܘ ܦܪܨܘܦܐ ܚܕܟܡܐ ܢܝܫܢܩ̈ܐ ܓܪ̈ܝܒܝܐ، غريب، ܐܢܐ ܡܘܕܝ ܝܢܐ ܐܢܐ؟ ܐܕܝܐ ܒܩܪܒܢܚ ܠܗܘܢ، ܐܡܝܪܗܘܢ ܐܢܐ ܩܕ ܐܗܐ ܐܢܫܐ ܡܚܝܐ ܝܠܗ ܩܡܟܝܐ، ܐܢܐ ܫܘܦܦ̈ܐ ܚܘܪ̈ܐ ܝܢܐ ܫܘܦܐ ܕܩܡܟܝܐ. ܒܚܫܐ ܝܢܐ ܒܬܫܥܝܬܐ، ܒܥܕܢܐ ܕܪ̈ܗܘܡܝܐ ܕܝܗܘܐ ܡܫܝܚܐ ܓܘ ܐܘܪܫܠܡ، ܘܡܢ ܩܕܡ ܥܕܢܐ ܘܒܬܪ ܗܕܐ ܓܘ ܕܐܢܝ ܫܢ̈ܐ ܩܕܡܝ̈ܐ، ܡܘܕܝ ܦܨܠܐ ܕܩܡܟܝܐ ܡܚܝ ܗܘܘ ܩܐ ܕܐܢܝ ܕܒܥܝ ܓܢܓܪܝ ܗܘܘ ܠܗܘܢ؟ ܒܚܫܐ ܝܢܐ ܠمتاحف ܘܓܘ ܬܫܥܝܬܐ ܘܟܬܒ̈ܐ، ܒܐܡܪܐ ܒܥܕܢܐ ܕܡܫܝܚܐ، ܒܥܕܢܐ ܕܪ̈ܗܘܡܝܐ، ܗܕܟܐ ܩܡܟܝ ܡܦܠܚܝ ܗܘܘ. ܒܚܙܝܐ ܝܬܘܢ ܐܢܝ ܬܩ̈ܐ ܦܠܝܛܐ ܝܢܐ، ܐܢܝ ܬܠܬܐ ܝܢܐ، ܚܕ ܡܢܝܗܝ ܕܘܠܗ ܩܛܝܥܐ، ܓܘ ܪܫܐ ܕܟܠ ܬܩܐ، ܝܢ ܓܘܬܬܐ ܕܪܨܨ ܝܗܘܐ، ܝܢ ܕܓܪܡܐ. ܐܢܐ ܪܒܐ ܡܡܪܝ ܗܘܘ. ܕܘܢܐ. ܡܢܕܪܫ ܫܟܠܐ ܐܚܪܢܐ ܒܚܙܝܐ ܝܢܐ، ܚܫܐ ܝܢܐ ܠمتاحف، ܐܝܟ ܕܐܡܝܪܢ ܒܚܙܝܐ ܝܢܐ ܐܗܐ ܡܬܚܐ ܕܐܗܐ ܕܘܟܬܐ ܡܢ ܠܐܟܐ ܠܐܟܐ ܐܝܐ مسافة ܝܠܗ ܕܘܙ، ܐܢܐ ܝܢܐ ܫܘܦܐ ܕܩܡܟܝܐ ܠܦܓܪܐ ܕܗܘ ܦܪܨܘܦܐ، ܗܐ. ܒܚܙܝܐ ܐܢܐ ܬܪܝ ܓܠܘܠܝܬ̈ܐ ܕܓܪܡܐ، ܝܢ ܕܪܨܨ، ܪܘܦܐ ܝܢܐ ܫܘܦܐ ܠܦܓܪܐ ܕܗܘ ܦܪܨܘܦܐ. ܐܚܪܢܐ، ܡܢܕܪܫ ܕܘܢܐ ܐܢܐ ܬܪܝ. ܐܢܐ ܬܪܝ ܗܪ ܐܝ ܕܐܟܝ ܕܝܠܗ ܐܗܐ ܡܢ ܕܐܗܐ ܓܠܘܬܐ ܠܕܐܝܐ ܐܘܦ ܐܝ ܗܕܐ ܝܠܗ. ܓܘ ܪܒܐ ܥܠ ܦܓܪܐ ܕܗܘ ܐܢܫܐ ܚܙܝ، ܥܠ ܨܕܪܗ، ܥܠ ܚܨܗ، ܥܠ ܐܝܕܐ ܕܝ ܒܚܙܚ. ܒܣ ܐܗܐ ܒܐܡܪܐ ܩܕ ܝܠܗ ܡܢ ܕܪܐ ܩܕܡܝܐ، ܐܗܐ ܦܨܠܐ ܕܩܡܟܝܐ ܪ̈ܗܘܡܝܐ ܡܦܠܚܝ ܗܘܘ ܠܗܘܢ ܕܗܝ ܥܕܢܐ. ܗܕܟܐ ܝܡܐ. ܗܠܒܬ ܩܐ ܡܫܝܚܐ تقرير ܟܬܒܐ ܩܕܝܫܐ، ܝܢ ܐܝܬ ܡܢܗܪܬܐ ܒܐܡܪܐ ܝܢܐ ܩܐ ܬܪܝ ܓܢܓܘܪ̈ܐ ܝܗܘܐ، ܪܒܐ ܓܢܓܘܪ̈ܐ ܡܚܝ ܠܗܘܢ ܒܩܡܟܝܐ، ܚܕ ܡܢܝܗܝ ܒܘܫ ܟܦܘܪܐ ܡܚܝܐ ܒܘܫ ܩܘܝܐ، ܣܒܒ ܫܘܦܦ̈ܐ ܕܓܘܬܬܐ ܕܪܨܨ ܕܗܘ ܒܘܫ ܛܡܝܪܐ ܝܗܘܐ ܓܘ ܦܓܪܐ ܕܗܘ ܦܪܨܘܦܐ. ܚܙܝܐ ܝܬܘܢ ܐܢܐ ܢܝܫܢܩ̈ܐ، ܐܢܐ ܬܪܝ ܓܠܘܠܝܬ̈ܐ ܥܠ ܦܓܪܗ، ܥܠ ܨܕܪܗ، ܥܠ ܐܝܕܬ̈ܗ، ܝܢܐ ܗܪ ܐܝܟ ܕܐܢܝ ܬܪܝ ܓܠܘܠܝܬ̈ܐ ܕܪܨܨ ܝܢ ܕܓܪܡܐ. ܒܚܙܝܐ ܝܢܐ ܫܘܦܦ̈ܐ ܕ200 ܒܪ̈ܝܢܬܐ ܙܥܘܪ̈ܐ ܘܓܘܪ̈ܐ، 120 ܫܘܦܦ̈ܐ ܕܩܡܟܝܐ. ܟܡܐ ܝܢܐ ܡܚܝܐ ܓܢܓܪܐ ܗܘ ܦܪܨܘܦܐ؟ 200 ܒܪ̈ܝܢܬܐ ܙܥܘܪ̈ܐ ܘܓܘܪ̈ܐ، ܘ120 ܫܘܦܦ̈ܐ ܕܩܡܟܝܐ. ܚܫܒܘܢܐ ܝܢܐ ܟܠܗ. ܩܛܥܬܐ ܕܫܒܥܐ. ܫܘܦܐ ܕܚܕ ܡܢܕܝ ܚܪܘܦܐ ܡܚܝܐ ܬܚܘܬ ܨܕܪܗ، ܨܕܪܐ ܕܦܪܨܘܦܐ ܥܡ ܢܝܫܢܩܐ ܕܕܡܐ ܘܡܝܐ. ܐܚܢܢ ܟܬܒܐ ܩܕܝܫܐ ܕܝ ܒܫܒܩܚ ܠܗ ܡܘܩܪܝܐ، ܐܢܐ ܕܘܢܐ ܒܚܙܝܐ ܐܢܐ ܡܢܕܝ. ܐܝܘܐ، ܗܠܒܬ ܕܦܢܐ ܓܘ ܫܟܠܐ ܐܗܐ ܝܠܗ، ܐܝܢܐ ܫܟܠܐ ܐܝܡܢ ܕܓܪܫܐ ܝܢܐ ܠܕܗܝ ܕܦܢܐ ܐܚܪܬܐ ܗܘܝܬܐ ܝܠܗ. The signs of blood and water on the right of the chest. ܕܘܠܗ، ܒܬܪ ܕܒܚܙܝܐ ܝܢܐ ܘܕܘܠܗ ܢܝܫܢܩܐ ܕܕܡܐ ܘܡܝܐ ܓܪܘܣܚ ܠܗܘܢ. ܐܢܐ علماء ܝܢܐ. ܒܚܙܝܐ ܝܢܐ ܘܩܕ ܐܝܬ ܕܡܐ ܘܡܝܐ ܠܐܟܐ. ܬܡܢܝܐ. ܐܝܬ ܕܡܐ ܒܓܪܝܐ ܥܠ ܩܨܐ ܘܡܒܝܘܢܐ ܝܠܗ ܕܥܠ ܪܫܐ ܡܚܝܐ ܝܢܐ ܡܢܕܝܢ̈ܐ ܚܪܘܦܐ. ܐܝܟ ܕܐܡܝܪܢ ܐܢܐ ܚܘܪ̈ܐ، ܡܚܠܝܬ ܐܢܝ ܢܝܫܢܩ̈ܐ ܚܘܪ̈ܐ ܝܢܐ ܕܡܐ. ܝܥܢܝ ܒܪܢܓܐ ܦܠܛܝ ܗܕܟܐ. ܐܢ ܥܒܕܝ ܠܗ ܫܟܠܐ ܒܪܢܓܐ ܠܐ ܐܝܟ ܕܝܠܗ ܟܝܢܐ ܕܦܪܟܐ ܣܡܘܩܐ ܒܬ ܗܘܝ. ܐܝܢܐ ܚܕܟܐ ܪܢܓܐ ܫܘܚܠܦܐ ܝܠܗ، ܠܐ ܝܠܗ ܐܝܟ ܕܡܐ ܐܝܡܢ ܬܙܐ ܦܠܛ. ܕܬܫܥܐ، ܒܚܙܝܐ ܝܢܐ ܫܘܦܦܐ ܕܒܣܡܪܐ ܥܠ ܐܝܕܐ ܘܐܩܠܐ. ܐܕܝܐ ܚܙܐ ܒܣܡܪܐ ܐܝܟܐ ܝܠܗ ܡܚܝܐ. ܐܗܐ ܝܠܗ ܕܡܐ ܦܠܝܛܐ ܒܫܘܦܐ ܕܒܣܡܪܐ. ܗܪ ܕܝܢܐ ܡܚܝܐ ܒܣܡܪܐ ܘܡܨܠܝܐ ܝܢܐ، ܒܚܙܝܐ ܝܢܐ ܕܡܐ ܩܒܝܐ ܠܐܟܐ. ܝܠܗ ܒܫܘܦܐ ܕܒܣܡܪܐ. ܒܣ ܒܝܕܥܝܐ ܝܢܐ، ܐܡܪܐ ܝܢܐ ܩܕ ܒܣܡܪܐ ܒܥܝܬܝ ܡܘܕܝ ܒܣܡܪܐ ܝܗܘܐ ܐܘܐ؟ ܥܕܢܐ ܕܪ̈ܗܘܡܝܐ ܡܘܕܝ ܒܣܡܪܐ ܡܦܠܚܝ ܗܘܘ ܒܕܪܐ ܩܕܡܝܐ؟ ܚܫܐ ܝܢܐ ܛܘܝܐ ܝܢܐ ܘܨܚܨܘܝܐ ܝܢܐ ܓܘ متاحف ܘܒܩܪܝܐ ܝܢܐ، ܐܗܐ ܒܣܡܪܐ ܝܗܘܐ. ܟܡܐ ܝܠܗ ܝܘܪܟܘܬܗ؟ 6 ܐܢܫ̈ܐ. 6 ܐܢܫ̈ܐ. ܠܐܝܕܬ̈ܐ ܘܠܐܩܠܐ ܡܚܝܐ ܗܘܐ. ܐܝܢܐ ܚܙܐ ܠܗܘܢ ܩܕ ܒܣܡܪܐ ܠܐܟܐ ܡܚܝܘܢܐ. ܠܐ ܠܐܟܐ. ܡܢܕܪܫ ܠܐܟܐ ܝܗܘܐ. ܘܝܠܗ ܚܕ ܨܘܪܬܐ ܐܚܪܢܐ. ܚܙܝܐ ܝܬܘܢ ܒܣܡܪܐ ܐܝܟܐ ܝܠܗ؟ ܠܐ ܝܠܗ ܓܘ ܠܦܐ ܕܐܝܕܗ، ܠܐܟܐ. ܕܘܪܐ. ܐܗܐ ܨܘܪܬܐ ܒܪܚܨܐ ܡܚܙܘܝܐ ܝܢܐ ܒܣܡܪܐ ܐܝܟܐ ܝܗܘܐ. ܠܐܟܐ ܘܠܐܟܐ. ܝܥܢܝ ܐܢ ܚܙܚ ܠܗ ܒܓܪܡܐ ܕܐܝܕܐ، ܒܣܡܪܐ ܠܐ ܝܗܘܐ ܠܐܟܐ. ܐܝܟ ܕܪܒܐ ܓܪܫ ܫܟܠܐ ܚܙܝܬܘܢ ܒܣܡܪܐ ܠܐܟܐ. ܠܐ، ܐܢܐ علماء ܒܚܙܝܐ ܝܢܐ ܩܕ ܒܣܡܪܐ ܠܐܟܐ ܝܗܘܐ. ܐܕܝܐ ܚܙܚ، ܐܗܐ ܦܝܕܐ ܕܝܗ ܡܘܕܝ ܝܠܗ؟ ܩܕ ܡܙܒܛܐ ܩܕ ܐܗܐ ܝܠܗ، ܠܐ ܝܠܗ ܡܢ ܐܝܕ ܒܪܢܫܐ، ܝܢ ܒܚܪܬܐ ܐܡܪܐ ܝܢܐ ܝܠܗ ܒܠܟܐ ܕܗܘ ܟܘܪܟ ܕܡܫܝܚܐ. ܐܕܝܐ ܐܢܐ ܡܢܕܝܢ̈ܐ ܕܚܙܐ ܠܗܘܢ، ܐܢܐ ܬܫܥܐ ܩܛܥܝܬ̈ܐ ܡܫܘܪܪܐ ܠܗܘܢ ܘܫܡܝܥ ܠܘܟ ܒܡܙܒܛܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܕܥܪܚ ܠܟܬܒܐ ܩܕܝܫܐ. ܒܕܒܩܐ ܝܢܐ ܐܢ ܡܢܕܝܢ̈ܐ ܕܩܪܝܐ ܝܘܚ ܒܓܘܢܓܪܐ ܕܡܪܢ، ܡܢ ܕܐܢܐ ܡܢܕܝܢ̈ܐ ܕܚܙܐ ܠܗܘܢ ܐܢܐ علماء؟ ܠܘܩܛܐ ܡܢ ܟܬܒܐ ܩܕܝܫܐ ܕܐܝܬ ܠܗܘܢ ܐܣܘܪܐ ܒܢܝܫܢܩܐ ܕܦܝܫܐ ܝܢܐ ܚܙܝܐ ܥܠ ܕܐܗܐ ܟܘܪܟ، ܥܠ ܕܐܗܐ ܩܛܥܐ ܕܟܬܢ. ܓܘ ܡܬܝ ܩܦܠܐܘܢ 27 ܓܪܓܐ ܕ26، ܗܝܓܗ ܦܝܠܛܘܣ ܫܪܐ ܠܗ ܐܠܝܗܝ ܠܒܪܐܒܐ ܘܡܘܡܚܐ ܠܗ ܠܝܫܘܥ ܒܩܡܟܝ̈ܐ ܘܣܘܦܐ ܠܗ ܕܦܐܫ ܙܩܝܦܐ. ܐܡܝܪܗ ܚܘܫܘܢ ܓܢܓܪܘܢ ܡܚܝܡܘܢ ܠܗ. ܩܡ ܣܦܝ ܠܗ ܩܐ ܕܐܢܝ ܝܗܘܕܝ̈ܐ ܩܕ ܓܢܓܪܝ ܗܘܘ ܠܗ. ܓܘ ܝܘܚܢܢ 19 ܓܪܓܐ 2 ܗܠ 3، ܘܓܕܠ ܠܗܘܢ ܣܪ̈ܒܙܐ ܟܠܝܠܐ ܡܢ ܟܬܘ̈ܐ ܘܡܘܬܒ ܠܗܘܢ ܥܠ ܪܫܗ، ܦܘܪܣ ܠܗܘܢ ܬܓܐ ܡܢ ܟܬܘ̈ܐ. ܘܐܡܪܝ ܗܘܘ ܫܠܡܐ ܠܘܟ ܝܐ ܡܠܟܐ ܕܝܗܘܕܝ̈ܐ، ܟܠܘܟܘܢ ܩܪܝܐ ܝܬܘܢ. ܘܡܚܝ ܗܘܘ ܠܗ ܥܠ ܦܬܗ. ܓܘ ܡܪܩܘܣ 15، 19، ܓܪܓܐ ܕ19، ܡܚܝ ܗܘܘ ܠܗ ܒܙܠܐ ܥܠ ܪܫܗ. ܠܘܩܐ 22:64، ܡܟܣܝ ܗܘܘ ܠܗ ܥܝܢ̈ܗ ܘܡܚܝ ܗܘܘ ܠܗ ܥܠ ܦܬܗ، ܡܚܙܘܝܐ ܝܢܐ ܟܡܐ ܓܢܓܘܪܐ ܝܗܘܐ. ܝܘܚܢܢ 19:34، ܐܝܢܐ ܚܕ ܡܢ ܣܪ̈ܒܙܐ ܡܚܐ ܠܗ ܒܪܘܡܚܐ ܠܕܦܢܗ. ܒܗܝ ܥܕܢܐ ܦܠܝܛ ܠܗܘܢ ܕܡܐ ܘܡܝܐ. ܐܗܐ ܟܠܘܟܘܢ ܩܪܝܐ ܝܬܘܢ، ܩܫܐ ܡܟܪܙܝ ܠܗ. ܚܕ ܡܢ ܣܪ̈ܒܙܐ ܡܚܐ ܠܗ ܪܘܡܚܐ ܠܕܦܢܗ، ܦܠܝܛ ܠܗܘܢ ܕܡܐ ܘܡܝܐ. ܡܪܩܘܣ ܩܦܠܐܘܢ 15 ܓܪܓܐ ܕ43، ܐܬܐ ܠܗ ܝܘܣܦ ܡܢ ܪܡܬܐ، ܥܒܝܪܗ ܠܟܣ ܦܝܠܛܘܣ، ܛܠܒ ܠܗ ܦܓܪܐ ܕܝܫܘܥ. ܐܡܝܪܗ ܦܪܩ ܠܗ ܗܘ ܦܪܨܘܦܐ، ܣܘܦܝܐ ܠܗ ܓܢܗ. ܦܝܠܛܘܣ ܐܡܝܪܗ ܗܕܟܐ ܓܠܕܐ؟ ܐܡܝܪܗ ܗܐ. ܐܡܝܪܗ ܗܠܝ ܦܣܣܐ. ܐܘ ܦܝܠܛܘܣ ܝܥܢܝ ܐܝܬ ܗܘܐ ܠܗ، ܫܩܠ ܗܘܐ ܥܒܝܕܐ ܗܘܐ ܓܢܗ ܕܘܣܬܢ ܦܝܠܛܘܣ ܒܚܕ ܐܘܪܚܐ، ܐܝܢܐ ܝܗܘܐ ܗܡܢܢܐ ܒܡܫܝܚܐ. ܩܐ ܗܕܐ ܡܨܝ ܠܗ ܕܥܒܪ ܠܟܣ ܦܝܠܛܘܣ، ܐܡܝܪܗ ܣܘܦܝܐ ܠܗ ܓܢܗ، ܗܠ ܦܣܣܐ ܕܐܙܠܚ ܟܘܪܟܐ ܥܒܕܚ ܠܗ ܣܒܒ ܩܘܪܒܢܐ ܫܒܬܐ. ܡܬܝ 27، ܓܪܓܐ ܕ58 ܗܠ 60. ܦܝܠܛܘܣ ܦܩܕ ܠܗ ܕܦܐܫ ܝܗܒܐ ܐܠܗ، ܐܡܝܪܗ ܚܘܫ ܫܩܘܠ ܠܗ ܦܓܪܐ ܕܗܘ ܦܪܨܘܦܐ. ܫܩܠ ܠܗ ܝܘܣܦ ܠܦܓܪܐ ܕܡܪܢ ܘܟܘܪܟ ܠܗ ܒܩܛܥܐ ܕܟܬܢ ܕܟܝܐ ܡܘܬܒ ܠܗ ܓܘ ܒܝܬ ܩܒܘܪܐ ܚܬܐ ܕܓܢܗ. ܐܗܐ ܟܠܗ ܝܕܥܚ ܠܗ. ܡܘܝ ܠܗ ܩܛܥܐ ܕܦܪܟܐ ܟܬܢ، ܚܘܪܕܝ ܠܗ ܠܦܓܪܐ ܕܡܪܢ ܘܩܡ ܡܬܝ ܠܗ ܓܘ ܩܒܪܐ. ܗܠܒܬ ܐܟܐ ܨܘܪܬܐ ܝܠܗ، ܡܚܙܘܝܐ ܝܠܗ ܕܐܟܝ ܡܘܬܒ ܠܗ. ܐܕܝܐ ܩܕܡ ܕܐܝܐ ܝܗܘܐ ܡܪܐ ܝܘܡܐ ܕܗܕܪܬܐ ܘܫܒܬܐ ܘܕܐ ܠܐ ܦܠܚܝ ܗܘܘ. ܐܢ ܚܙܚ ܓܘ ܝܘܚܢܢ 19، ܩܦܠܐܘܢ 19، 31 ܗܠ 37. ܒܐܡܪܐ ܝܘܡܐ